ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. Meditation ܝܢ تأمل، ܝܐܡܪܚ ܠܗ ܒܡܐܡܪܐ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܥܠ ܕܐܢܝ ܕܐܢܫ̈ܐ ܕܩܘܒܠ ܠܗܘܢ ܡܥܡܘܕܝܬܐ ܗܘܐ ܠܗ ܚܝܘܬܝܗܝ ܒܘܫ ܚܪܒܐ ܡܢ ܐܢܫ̈ܐ ܠܐ ܡܗܘܡܢ̈ܐ. ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ. ܒܐܡܪܐ ܐܢ ܗܘܐ ܠܗܘܢ ܐܢܝ ܢܩܒ̈ܐ ܡܢ ܩܕܡܝܬܐ ܐܢܝ ܕܝܠܗܘܢ ܡܘܗܒܬܐ ܕܡܫܝܚܐ، ܝܥܢܝ gift of Christ، ܫܒܝܩ ܠܗܘܢ ܒܬܘܢܝܗܝ ܘܐܢܫܝܗܝ ܘܥܒܕ ܠܗܘܢ ܚܠܡܬܟܪܘܬܐ ܒܓܢܝܗܝ ܡܢ ܡܢܕܝܗܝ ܠܡܫܝܚܐ. ܩܡܘ ܐܕܝܘܡ ܝܘܡܐ ܒܚܙܝܐ ܝܘܢ ܐܢܫ̈ܐ ܪܒܐ ܡܢܘܟܘܢ ܥܒܕܐ ܝܢܐ ܦܘܠܚܢ̈ܐ ܒܬܪ ܕܫܩܠ ܠܗܘܢ ܡܥܡܘܕܝܬܐ، ܡܐܟ ܕܐܢܝ ܐܢܫ̈ܐ ܕܠܐ ܝܢܐ ܝܕܝܥܐ ܘܠܐ ܝܢܐ ܥܡܝܕܐ، ܐܠܐ ܙܝܕ ܠܗ ܒܝܫܘܬܝܗܝ ܒܘܫ ܚܪܒܐ ܡܢ ܕܐܢܝ ܕܒܪܝܐ، ܝܥܢܝ ܡܢ ܕܐܢܝ ܕܠܐ ܝܢܐ ܗܘܡܢܐ ܒܡܫܝܚܐ. ܕܐܟܝ؟ ܒܐܡܪܐ ܗܘܐ ܠܗܘܢ ܕܠܐ ܝܢܐ ܦܪܫܐ ܡܢܕܝ ܡܢ ܡܢܕܝ، ܘܠܐ ܝܘܚ ܡܨܝܐ ܦܪܫܚ ܠܗܘܢ ܡܗܘܡܢ̈ܐ ܡܢ ܠܐ ܡܗܘܡܢ̈ܐ. ܡܢ ܗܕܟܐ ܗܘܐ ܠܗ ܪܒܐ ܙܚܡܬ ܐܠܢ ܕܝܕܥܚ ܡܢܝ ܝܠܗ ܡܗܘܡܢܐ ܫܪܝܪܐ ܘܡܢܝ ܝܠܗ ܠܐ ܡܗܘܡܢܐ، ܡܢܝ ܝܠܗ ܒܚܝܐ ܒܡܫܝܚܐ ܘܡܢܝ ܠܐ ܒܚܝܐ. ܐܢܝ ܕܝܢܐ ܦܠܚܐ ܒܛܒܬ̈ܐ، ܐܢܝ ܕܝܢܐ ܦܠܚܐ ܒܗܡܙܡܢ، ܟܐ ܡܒܝܢ ܒܗܪܐ ܕܡܫܝܚܐ ܒܝܗܝ، ܡܢ ܠܒܫܝܬ̈ܐ، ܡܢ ܗܡܙܡܢ̈ܐ، ܡܢ ܐܘܪܚܐ ܕܓܘܫܬܐ، ܡܢ ܡܟܝܟܘܬܐ ܕܡܚܙܐ ܠܗ ܩܐ ܟܠܗ ܒܪܢܫܘܬܐ، ܟܐ ܚܙܝ ܦܪܨܘܦܐ ܕܡܫܝܚܐ ܓܘ ܕܐܢܝ ܕܝܢܐ ܡܗܘܡܢ̈ܐ ܫܪܝܪ̈ܐ. ܐܢܝ ܕܫܒܝܩ ܠܗܘܢ ܚܘܒܐ ܕܐܗܐ ܥܠܡܐ ܘܫܗܘܬܝܬ̈ܐ ܕܝܗ ܘܗܡܙܡܢ̈ܐ ܒܛܝܠ̈ܐ ܘܨܘܪ̈ܝܬܐ ܘܗܡܙܡܬܐ ܕܫܘܗܪܐ، ܘܐܢܝ ܒܓܘܓܐ ܝܢܐ ܒܚܕ ܬܫܥܝܬܐ ܘܚܕ ܫܘܡܗܐ ܘܚܕ ܫܡܐ ܒܣܝܡܐ ܒܝܢܬ ܐܢܫ̈ܐ. ܐܢܝ ܕܗܘܐ ܠܗܘܢ ܛܘܦܣܐ، ܐܢܝ ܕܗܘܐ ܠܗܘܢ ܗܝ ܒܗܪܐ ܕܒܗܪܢ ܩܐ ܕܐܢܝ ܕܚܕܪ̈ܘܢܐ، ܐܢܝ ܕܗܘܐ ܠܗܘܢ ܡܠܚܐ ܕܐܪܥܐ ܩܕ ܚܙܝ ܘܚܕܝ ܒܝܗ ܐܢܝ ܕܚܕܪ̈ܘܢܐ. ܐܝܢܐ ܐܢܝ ܕܠܐ ܝܘܚ ܡܨܝܐ ܦܪܫܚ ܠܗܘܢ ܡܗܘܡܢ̈ܐ ܡܢ ܠܐ ܡܗܘܡܢ̈ܐ، ܕܐܟܝ ܘܒܘܬ ܡܘܕܝ ܦܪܫܚ ܠܗܘܢ؟ ܣܒܒ ܒܚܙܝܐ ܝܘܚ ܝܐ ܚܒܪܐ ܒܝܫܐ ܝܘܬ ܘܚܪܝܒܐ، ܘܦܘܠܚܢܢܘܟ ܟܠܗ ܚܪܝܒܐ ܝܢܐ، ܦܘܠܚܢܢܘܟ ܕܡܢܛܝܬܐ. ܐܢܬ ܝܘܬ ܥܒܪܐ ܥܡ ܓܘ ܕܘܟܢ̈ܐ ܕܛܘܠܬܐ ܕܩܘܡܪ ܘܕܘܟܢ̈ܐ ܕܫܪܝܚܘܬܐ، ܝܥܢܝ ܕܫܘܠܚܝܘܬܐ، ܐܢܝ ܕܝܐܡܪܚ ܠܗܘܢ strip club، ܘܦܠܚܐ ܕܦܘܠܚܢܐ ܕܚܪܫܟܝ̈ܐ، ܝܥܢܝ ܕܘܟܢ̈ܐ ܕܥܒܕ سحر وشعوذة، ܘܥܒܪܐ ܓܘ ܕܘܟܢ̈ܐ ܕܡܪܩܕܬܐ ܘܒܘܣܡܐ ܘܛܪܘܝܘܬܐ. ܘܐܢ ܐܡܪܬ ܝܕܥܢܘܟ ܡܢ ܠܒܫܬܘܟ، ܠܐ ܡܨܝܐ ܦܪܫܢܘܟ ܡܗܘܡܢܐ ܝܘܬ ܝܢ ܠܐ ܝܘܬ ܡܗܘܡܢܐ. ܕܐܟܝ ܦܪܫܢܘܟ ܡܢ ܕܐܢܝ ܕܒܪܝܐ ܝܢ ܕܐܢܝ ܕܠܐ ܝܢܐ ܡܗܘܡܢ̈ܐ؟ ܡܢ ܠܒܫܬܘܟ. ܣܒܒ ܠܒܫܬܘܟ ܠܐ ܝܠܗ ܠܒܫܬܐ ܕܚܕ ܡܗܘܡܢܐ، ܠܒܫܬܐ ܐܝܐ ܝܠܗ ܩܐ ܓܘܪܐ ܘܒܟܬܐ، ܠܐ ܝܠܗ ܐܚܟܝ ܩܐ ܐܘܪܙܐ. ܣܒܒ ܠܒܫܝܬܘܟܘܢ ܗܘܐ ܠܗܘܢ ܫܘܠܚܝܘܬܐ، ܠܐ ܐܝܩܪܐ، ܠܐ ܢܟܦܬܐ، ܡܟܝܟܘܬܐ ܘܠܒܫܬܐ ܕܢܓܝܒܘܬܐ ܕܚܕ ܦܪܨܘܦܐ ܟܪܣܛܝܢܐ. ܐܠܐ ܠܒܫܝܬܘܟܘܢ ܗܘܐ ܠܗܘܢ ܫܪܝܚܘܬܐ، ܘܓܚܟܘܟܘܢ ܒܣܩܐ ܝܠܗ، ܘܡܣܚܪܘܟܘܢ ܝܠܗ ܡܐܟ ܒܪܒܪܝܐ ܕܠܐ ܝܢܐ ܝܕܝܥܐ ܠܐܠܗܐ. ܘܐܢ ܐܡܪܬ ܝܕܥܢܘܟ ܡܢ ܗܡܙܡܢܘܟ، ܒܘܬ ܡܘܕܝ ܝܕܥܢܘܟ؟ ܒܘܬ ܗܢܓܘܬܘܟ، ܝܢ ܡܣܚܪܐ ܕܝܘܟ، ܝܢ ܗܡܙܡܢ̈ܐ ܕܦܚܘܬܐ ܕܝܘܟ، ܥܠ ܚܒܪ̈ܘܬܘܟ، ܥܠ ܚܙܡܢܘܟ، ܘܥܠ ܒܟܬܘܟ، ܘܥܠ ܓܘܪܟ، ܘܗܡܙܡܢܘܟ ܝܠܗ ܒܣ ܒܘܣܡܐ، ܘܛܘܠܬܐ ܕܩܘܡܪ ܘܫܪܝܚܘܬܐ، ܘܪܘܝܘܬܐ ܘܙܢܝܘܬܐ ܕܝܘܟ ܕܝܘܬ ܒܝܗ ܫܘܗܪܐ. ܘܐܢ ܐܡܪܬ ܝܕܥܢܘܟ ܡܢ ܣܘܦܪܘܟ، ܕܐܟܝ ܝܕܥܢܘܟ ܡܢ ܣܘܦܪܘܟ؟ ܐܢܝ ܕܓܪܓ ܒܝܗ ܡܐܟܠܬ ܗܘܐ ܡܣܟܢ̈ܐ ܘܡܫܬܬ ܗܘܐ، ܥܒܕܬ ܗܘܐ ܪ̈ܚܡܐ ܥܠ ܕܐܢܝ ܕܚܕܪ̈ܘܢܘܟ ܡܢ ܐܚܘܢܘ̈ܬܘܟ ܘܢܘܟܪ̈ܝܐ. ܐܠܐ ܒܚܙܝܐ ܝܘܚ ܣܘܦܪܘܟ ܡܠܝܬܐ ܝܠܗ ܡܢ ܟܠ ܦܨܠܐ ܕܐܟܠܝܬ̈ܐ ܘܡܫܬܘܝܬ̈ܐ ܒܣܝܡ̈ܐ ܘܡܐܢ̈ܐ ܡܝܘܩܪ̈ܐ. ܐܚܟܝ ܩܡ ܒܣܡܬܐ ܕܦܓܪܘܟ ܘܓܢܘܟ ܘܐܢܝ ܕܚܕܪ̈ܘܢܘܟ. ܘܒܕܐܝܐ ܦܘܠܚܢܢܘܟ ܫܒܝܩܐ ܝܘܬ ܠܥܙܪ ܘܦܩܡ ܬܪܥܘܟ، ܘܡܒܣܘܡܐ ܝܘܬ ܘܒܪܘܟܐ ܓܢܘܟ ܥܠ ܕܐܗܐ ܐܪܥܐ. ܐܠܐ ܩܡ ܝܕܥܢܘܟ ܝܐ ܐܚܘܢܝ ܡܢ ܕܐܢܝ ܟܠܗ، ܐܢܬ ܡܕܥ ܠܝ ܕܐܟܝ ܝܕܥܢܘܟ ܐܕܝܘܡ ܝܘܡܐ، ܕܐܟܝ ܚܙܢ ܦܪܨܘܦܐ ܕܡܫܝܚܐ ܓܘܘܟ. ܐܢ ܝܘܬ ܒܚܫܐ ܠܕܘܟܢ̈ܐ ܕܪܩܕܐ ܘܙܡܪܐ ܘܒܪܩܕܐ ܡܐܟ ܛܝܪܐ ܕܓܦܝܬ̈ܐ، ܝܥܢܝ ܡܐܟ خفافيش، ܘܙܢܝܘܬܐ ܘܫܗܘܬܝܬ̈ܐ ܕܓܘܟ ܝܘܬ ܡܐܟ ܚܕ ܣܘܣܐ، ܐܝܟ ܕܝܠܗ ܒܐܡܪܐ ܐܪܡܝܐ ܢܒܝܐ، ܗܪ ܗܡܠܘܟܘܢ ܡܐܟ ܣܘܣܘܬ̈ܐ ܚܕ ܠܒܟܬܐ ܕܗܘ ܐܚܪܢܐ ܘܚܕ ܠܓܘܪܐ ܕܗܘ ܐܚܪܢܐ. ܘܐܢ ܝܘܬ ܐܝܟ ܐܪܝܐ ܡܠܝܐ ܡܢ ܟܪܒܐ، ܘܝܘܬ ܐܝܟ ܚܘܐ ܗܘ ܛܫܐ ܣܡܐ ܓܘܗ ܘܥܠܕܝܢܐ ܐܝܟ ܣܛܢܐ. ܒܚܙܝܐ ܝܘܚ ܠܕܐܢܝ ܗܝܘܢ̈ܐ ܟܠ ܚܕ ܢܛܝܪܐ ܝܠܗ ܟܝܢܐ ܕܓܢܗ، ܘܠܐ ܫܩܠ ܚܕ ܟܝܢܐ ܕܗܘ ܐܚܪܢܐ. ܐܢ ܐܢܝ ܗܝܘܢ̈ܐ ܢܛܝܪܐ ܝܢܐ ܟܝܢܐ ܕܓܢܗ، ܩܡܘܕܝ ܒܪܢܫܐ ܐܕܝܘܡ ܝܘܡܐ ܗܘܐ ܠܗ ܒܘܫ ܚܪܒܐ ܡܢ ܕܐܢܝ ܗܝܘܢ̈ܐ؟ ܩܡܘܕܝ ܒܪܢܫܐ ܗܘܐ ܠܗ ܒܘܫ ܚܪܒܐ ܡܢ ܣܛܢܐ؟ ܕܐܟܝ؟ ܘܕܐܟܝ ܗܘܐ ܠܗ ܒܘܫ ܚܪܒܐ ܡܢ ܣܛܢܐ؟ ܐܚܢܢ ܝܕܥܚ ܣܛܢܐ ܠܐ ܐܟܠܝ ܚܕ ܡܘܒܛܚ ܠܗ، ܘܠܐ ܐܟܠܝ ܚܕ ܓܡܥܝ ܡܠܐ ܘܚܘܒ ܘܕܘܠܬܐ ܕܐܗܐ ܥܠܡܐ، ܘܠܐ ܐܟܠܝ ܚܕ ܒܘܣܡܐ ܕܐܗܐ ܦܓܪܐ، ܘܠܐ ܐܟܠܝ ܚܕ ܕܪܝ ܦܢܕܐ ܒܝܢܬܝܗܝ. ܣܛܢܐ ܝܢܐ ܐܢ ܒܘܫ ܚܘܒܢ̈ܐ ܒܝܢܬܝܗܝ. ܒܚܙܝܐ ܝܘܚ ܐܚܢܢ ܒܪܢܫܐ ܗܘܐ ܠܗ ܒܘܫ ܚܪܒܐ ܡܢ ܕܐܢܝ، ܒܘܫ ܚܪܒܐ ܡܢ ܣܛܢܐ. ܐܢ ܐܚܢܢ ܐܕܝܘܡ ܝܘܡܐ ܕܩܘܒܠ ܠܢ ܡܥܡܘܕܝܬܐ ܒܡܫܝܚܐ ܘܡܝܬ ܠܢ ܥܡܗ ܒܦܓܪܐ ܘܩܝܡ ܠܢ ܒܚܝ̈ܐ، ܕܐܟܝ ܕܥܪܚ ܡܢܕܪܫ ܘܚܝܚ ܒܪܢܫܐ ܥܬܝܩܐ؟ ܕܐܟܝ ܚܝܚ ܒܘܣܡܐ ܕܐܗܐ ܥܠܡܐ؟ ܘܕܐܟܝ ܠܐ ܝܘܚ ܒܫܡܥܐ ܠܡܪܝ ܦܘܠܘܣ ܕܝܠܗ ܡܩܘܘܚܐ ܘܒܐܡܪܐ ܐܢ ܝܬܘܢ ܐܕܝܘܡ ܝܘܡܐ ܡܝܬܐ ܥܡ ܡܫܝܚܐ، ܡܡܝܬܘܢ ܗܕܡ̈ܐ ܕܓܘ ܦܓܪܘܟܘܢ. ܐܢܝ ܕܝܢܐ ܥܠ ܐܪܥܐ، ܐܢܝ ܕܝܢܐ ܙܢܝܘܬܐ، ܟܦܠܘܬܐ، ܫܗܘܬܐ، ܚܪܘܬܐ. ܡܢ ܗܕܟܐ ܐܚܘܢܘ̈ܬܝ ܓܪܓ ܫܪܚ ܒܚܠܨܐ ܠܕܐܗܐ ܦܓܪܐ ܘܛܚܛܘܚܐ ܠܕܐܗܐ ܦܓܪܐ ܒܨܘܡܐ ܘܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ ܘܕܟܘܝܐ ܐܠܗ ܕܗܘܝ ܠܢ ܣܗܡܐ ܓܘ ܕܗܝ ܡܠܟܘܬܐ ܕܥܒܪܚ ܠܒܝܬ ܚܠܘܠܐ ܘܠܐ ܗܘܐ ܠܟܐ ܒܠܒܫܝܬܢ. ܠܐ ܗܘܐ ܠܒܫܝܬܢ ܡܠܝܐ ܡܢ ܠܟܐ ܘܦܝܫܚ ܫܩܝܠܐ ܪܘܦܐ ܩܡ ܬܪܥܐ، ܐܠܐ ܕܡܚ ܠܡܪܢ ܒܟܠ ܡܢܕܝ، ܕܗܘ ܕܐܠܗ ܫܘܒܚܐ ܗܠ ܐܒܕ ܐܒܕܝܢ. ܐܡܝܢ.